द्रौपदी कही प्रतिज्ञा करी जो दुशासन मो केश को टाणी से दुशासन भुज को उत्पाटन करी तारी रक्त मो बेणी बंधन कले मु शांति पाइबी एक कथा। द्वितीय जो दुर्योधन मते बाम जानू रे बसवा डाकी से दुर्योधन जानू न भांगा पर्यंत मु केबे शांति पाइबी। ए पुओ भीम आउ दुशासन युद्ध चली युद्ध एमती युद्ध होती प्रकांड युद्ध होती दुशासन पड़ी तले गायक केशरी उदयनाथ रथ शर्मा कौन कले जानिछु गोटे पद डाकिले कहले डाके ताकाड़े किसी कहनी भीम कहूची दुशासन तले पड़ी कौन कहूची डाके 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 तते मारुति मारुति रखा करूके करूची डाके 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 तते मारुति मारुति रखा करूके करूची औ डाके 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 तते मारुति मारुति रखा करूके करूची डाके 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 तते मारुति मारुति रखा करूके करूची भाई थिलु भाई बंधु बोले तू करे हेरी लुक पट पट गुरु जवा तोरे हेरी लुक पट पट गुरु जवा तोरे हेरी लुक पट पट गुरु जवा तोरे होराइलु जानती बंधु दिन गला कांदू कांदू होराइलु जानती बंधु दिन गला कांदू कांदू ए दुशासन प्रतिशोध पाई तोरा बक्ष विदारो दुशासन बक्ष को विदीर्ण कर भीम दुशासन बक्ष को विदीर्ण करी डेणा को उपाड़ी ऊपर को फिंगी ऊपर स्वर्ण पक्षी उड़ूला आज्ञा स्वर्ण पक्षी ता हाथ डेणाटा को झांप मारिक नहीं पलैगला राग कामदी आ गोटे राग बोले बिदारी बक्ष दुषा सोनीते दृषा ज्ञानेन्द्र पुंगव दुशासन दीटा जाक हाथ को उपाड़ी शून्य मार्ग को फिंगीदेला आकाश रे बापा स्वर्ण पक्षी उड़ूला स्वर्ण पक्षी ता डेणा दीटा को झांपी नहीं गला बक्ष को विदीर्ण करी ता रक्त को नहीं बेणी बांधिला वृकोदर द्रौपदी बेणी रे लगे द्रौपदी बेणी बांधी दुशासन ए द्रौपदी गोटे आकांक्षा पूर्ण है द्वितीय आकांक्षा ना दुर्योधन जानू को बाड़े भांगा द्वितीय आकांक्षा पोरे महाभारत युद्ध
कौरव वंशर समस्त आज्ञा मरीगले युद्ध करुला दुर्योधन किंतु जो अस्वस्थमा हाथी बेकर घंटीटा खसी पड़ी भୟରେ घंटी तले लुचिकी रही कि ना दुर्योधन लुचिकी अच्छी ए बापा जिते सब सैन्य माने पलि जाइछंती दुर्योधन घंटी की टेकिकी देखुची घंटीटा को टेकिकी दुर्योधन आउ कि अच्छी कि पांडव माने जदि थिबे मते जीवन रे मारी देबे कौन देखिला ए बापा बेले अबीर रंग रवि रथर थांग दबी जाउछि कवि सुख हरि ए रक्त तरंग तालो ताले ताले पातालो ओते ताल ताल सरिसे माळ माळ आज सबरे रबरे जबरे ए गति विरति भैरवरे रण नदी तांडव हरे गुरु पांडव भाग्य मीमांसा गौरवरे रवि अबीर बोले फगु रवि बोले सूर्य सूर्यंकर रंगटा केतेबेले फगु भलिया हुए सकाळे नल संध्या बेले नाही आज्ञा धन्य से कवि आउ नाहंती कहले रथ शर्मा बोले रथर थांग दबी जाउछि कवि सुख हरि क बोले आकाश बी माने पक्षी आकाश रे पक्षी मानकर सुख केतेबेले सरी जाए ना संध्या समय रे देखंतु आज्ञा ताले समयटा होछि रक्त नदी कूल पहुंची किए ना दुर्योधन रक्त केते ताल गभीर ना 7 ताल गभीर बोले रक्त तरंग ताल ताले ताले पाताल कंपे उताल ताल सरी ताल बोले केते आज्ञा ताले बेले तालुए ताल बोले हम तालु पर्यंत पादरु तालु पर्यंत सेमिति एई रक्त नदीर गभीरता थिला ना 7 ताल रक्त नदी कूल पहुंची कला केमिति मु पार हेबी कुरुमु कुट कुट कांदुथी दुर्योधन मो पाखर मो भाई बंधु ज्ञानती कुटुंब कही नाहंती कुरुमु कुट कुट विद्याधूर जटी जाटा जादो जटी जाटा बेजाद्र जटी जाटा लोलाट पटे इति पानी लोलाट पटे इति पानी रक्त नदी कूल गोटे पर गोटे सब भासी जाऊँ क्या देखुची
हे ମାତୁଳ କପଟ ଖଣି ଖଣି ଭାଇ ଦୁଃଶାସନ ହଁ ମାମୁ ଶକୁନି ଶକୁନି ସଖା କର୍ଣ୍ଣ କର୍ଣ୍ଣ ଗୁରୁଦେବ ଦ୍ରୋଣ କଣ ସମସ୍ତଙ୍କ ଶବ ଗୋଟିଏ ପରେ ଗୋଟିଏ ଭାସି ଆସି ମୋ ଜ୍ଞାନେନ୍ଦ୍ର ପୁଙ୍ଗବ ଠିଆ ହେଇଛି ରକ୍ତ ନଦୀ କୂଳରେ ଭାଇ ଦୁଃଶାସନର ଶବଟା ଦୁଃଶାସନ ଶବଟାକୁ ଧରି ପକେଇଲା ଦୁଃଶାସନ ଶବଟାକୁ ଧରିକି କାନ୍ଦୁଛି ତୋ ପରି ଭାଇ ମିଳୁ ଜନମେ ଜନମେ मोते जाना में जाना में ତୋ ପରି ହତ ଭାଗା ନ ଜନ୍ମୁଏ ଧାମେ नयन रे धामे ଦୁଃଶାସନ ଶବକୁ ଧରି କହୁଛି ରେ ଦୁଃଶା ତୋ ଭଳିଆ ଭାଇ ମୋତେ ମିଳୁ କିନ୍ତୁ ମୋ ଭଳିଆ ଅଯୋଗ୍ୟ ଭାଇ ତୋତେ କେବେ ନ ମିଳୁ ମାତା ହତେ ଜୁହାର ସାଳ ଶୂନ୍ୟଂ ପିତା ହତେ ଦଶ ଦିଗନ୍ଧକାରଂ ଭ୍ରାତା ହତେ ଦକ୍ଷିଣ ବାହୁଛେଦ ଭାର୍ଯ୍ୟା ହତେ ଦଣ୍ଡକ ମଣ୍ଡଳ ମା ମରିଗଲେ ଜୀବରୁ ସ୍ୱାଦ କମିଯାଏ ବାପା ମରିଗଲେ ଦଶ ଦିଗ ଅନ୍ଧକାର କିନ୍ତୁ ଭାଇ ମରିଗଲେ ଦକ୍ଷିଣ ହାତଟା କଟିଯାଏ କ୍ଷୀର ଖାଇବାକୁ ଇଚ୍ଛା କରିଥିଲେ ଘରେ ରଖିଥିବୁ ଗାଈ ବାବୁ ଯୁଦ୍ଧ କରିବାକୁ ଇଚ୍ଛା ଥିଲେ ଆଜି ପାଖେ ଥିବ तोर भाई ନାଇଁ ଆଜ୍ଞା ଏତିକି କହି ଏହିପରି କହି ଭାନୁମତୀ ସାଙ୍ଗେ ଦୁଃଶା ପରେ ପାଦ ଦେଲା ଆଜ୍ଞା ଦୁର୍ଯ୍ୟୋଧନ ଭାରା ସମ୍ଭାଳି ନ ପାରି ଦୁଃଶାର ଶବ ବୁଡ଼ିଲା ଦୁଃଶାସନ ଉପରେ ପାଦ ଦେଇଛି ଶବଟା ବୁଡ଼ି ଯାଇଛି ଶବଟା ବୁଡ଼ି ଯାଇଛି କାନ୍ଦୁଛି ଦୁର୍ଯ୍ୟୋଧନ ଏ ରକ୍ତ ନଦୀକି ମୋତେ କିଏ ପାର କରିବ ଏ ସମୟରେ ମାମୁ ଶକୁନି ଶବ ଭାସି ଆସିଲା ଶକୁନି ଶବକୁ ଧରିକି ଆଜି କାନ୍ଦୁଛନ୍ତି କିଏ ନା ଦୁର୍ଯ୍ୟୋଧନ ଗଣକବି ବୈଷ୍ଣବ ପାଣି ପାଲାରେ ବହୁତ ପ୍ରକାର କଥା ଆଜ୍ଞା ଅଛି କିନ୍ତୁ ଦ୍ୱିତୀୟ ପର୍ଯ୍ୟାୟ କଥା ତଥାପି ଯଥେଷ୍ଟ ଶ୍ରୋତା ଆଜି ବସିଛନ୍ତି ମୁଁ ଦେଖିଲି ଦ୍ୱିତୀୟ ପର୍ଯ୍ୟାୟରେ ଢେର ଶ୍ରୋତା ଆପଣମାନେ ବସିଛନ୍ତି ଗଣକବି ବୈଷ୍ଣବ ପାଣି କହିଲେ ଦୁର୍ଯ୍ୟୋଧନ ଶକୁନି ଶବକୁ ଧରିକି ବାହୁନି ବାହୁନି କାନ୍ଦୁଛି ଯେ ଦେହ ନ ସହେ ମାମୁ ମାମୁ ଶତ୍ରୁର ପ୍ରଶଂସା संसातिले जे देह सहे मानु शत्रुर प्रशंसातिले जे देह गहिरे मामु ସେ ଦେହ ଭାସୁଛି ଆଜି जे देह ଭାତଛି ଆଜି ଅଥଳ ରକ୍ତ କଲୋରେ जे देह ନ ସହେ ମାମୁ ଶତ୍ରୁର संसातिले जे देह ନ ସହେ ମାମୁ ଶକୁନି ଶବକୁ ଧରି ଦୁର୍ଯ୍ୟୋଧନ କାନ୍ଦୁଛି ମାମୁ ଶତ୍ରୁ ମାନଙ୍କର ପ୍ରଶଂସାକୁ ତମର ଏ ଶରୀରଟା ସହି ପାରୁନଥିଲା ଯୋଉ ଶରୀରଟା ଶତ୍ରୁ ମାନଙ୍କର ପ୍ରଶଂସା ସହି ପାରୁନଥିଲା ସେ ଦେହଟା ଆଜି ରକ୍ତ ନଦୀରେ ତମେ କଣ ନ କରିଛ ମୋ ପାଇଁ ପାଞ୍ଚାଳି କି ଅପମାନ ଦେଇ କଲୁ ବିବସନ ପାଣ୍ଡାଳେ ଅପମାନ ଦେଇ କଲ ବିଭସନ ତୁ ପାଞ୍ଚାଳି କି ଅପମାନ ଦେଇକି ବସ୍ତ୍ର ହରଣ କରିଲୁ ତୁ ଖାଲି କଣ ସେତିକି ନେଇ ଠିଆ କରାଇଲୁ ନେଇଆ କରାଇଲ ଗୁରୁପତି ସଭା ତଳେ ହଣ ସହେ ମାମୁ ଶତ୍ରୁର ପ୍ରଶଂସାଏ ରେଗନ ସହେ ମାମୁ ମାମୁ ତୋର ଦେହଟା ଆଜି ରକ୍ତ ନଦୀରେ ଭାସୁଛି ଦ୍ରୌପଦୀ କି କୁରୁ ସଭା ତଳରେ ବିବେଚନା କରିବାକୁ ତୁ ପରାମର୍ଶ ଦେଇଥିଲୁ ମୋତେ ଖାଲି କଣ ସେତିକି ଭୀମେ ବିଷ ଲଡୁ ଦେଲୁ
সাগর নীরে মেলিলো প্রেমে বিতলাড়ো গেলো সাগর তীরে গেলো খেলিলু কপট ভাষা খেলিলো কপট ভাষা ধর্ম সুত কৌশলে ଭୀମକୁ ବିଷଲଡୁକୁ ଦେଇଥିଲୁ ତୁ ମାମୁ ତୋ କଥାରେ ଆମେ ଦେଇଥିଲୁ ଶେଷରେ ନଦୀରେ ତାକୁ ଫିଙ୍ଗି ଦେଇଥିଲୁ ଆମେ ତୁ ଯେତେ ପ୍ରକାର ବୁଦ୍ଧି ଆମକୁ ଦେଇଥିଲୁ ସବୁ ଆମେ ସଫଳ ହେଲୁ କିନ୍ତୁ ପରେ ଆମକୁ ବିଫଳତା ଲାଭ କରିବାକୁ ଯେତେ ବୁଦ୍ଧି କଲୁ ସିଦ୍ଧି କେହି ନ ପାରିଲେ ରୋଧି ଶେଷେ ବାମ ହେଲା ବିଧି କବି ଆସିବେ ବିପ୍ର ବୈଷ୍ଣବ ଭାରେ ଏହିପରି କହି ଭାନୁମତୀ ସାଇ ମାମୁ ପରେ ବାଦ ଦେଲା ଦୁର୍ଯ୍ୟୋଧନ ଭାରା ସମ୍ଭାଳି ନ ପାରି ଆଉ ଶକୁନି ସବ ବୁଡ଼ିଲା ଆରେ ଶକୁନି ଶବ ବୁଡ଼ିଗଲା କର୍ଣ୍ଣ ଶବ ବି ବୁଡ଼ିଗଲା କର୍ଣ୍ଣ ଉପରେ ପାଦ ଦେଲା ତା ବୁଡ଼ିଗଲା ଯୋଉ ଶବକୁ ଟାଣିଲା ସେଇ ଶବ ଯାହାକୁ ଟାଣିଲା ସାହାକୁ ସର୍ବେ ଗଲେ ତ ବୁଡ଼ି ପତି ପ୍ରାଣା ଭାନୁମତୀ ଦୁର୍ଯ୍ୟୋଧନ ଜାଣିଲା ମୁଁ ଯୋଉଟାକୁ ସାହାବା ପାଇଁ ଟାଣିଲି ସିଏ ବୁଡ଼ିଲା ଆଉ ମୋ ଭାନୁମତୀ ହାତରେ ଚୁଡ଼ି ତା ଅର୍ଥ ମୁଁ ମରିବାଟା ଏତିକି କହିକି ରକ୍ତ ନଦୀକି ଡେଇଁ ପଡ଼ିଲା ମୁହଁକୁ ମାଡ଼ିକି ପେଟେଇକି ରକ୍ତ ନଦୀରେ ଗୋଟେ ଶବ ଭାସି ଭାସି ସବୁ ଶବ ବୁଡ଼ିଗଲା ସେଇ ଗୋଟାକ ଶବ ଭାସି ଭାସି ଆସୁଛି ପଣ୍ଡିତ ସେଇ ଗୋଟାକ ଶବକୁ ଧରିକି ଦୁର୍ଯ୍ୟୋଧନ ପାର ହଉଛି ରକ୍ତ ନଦୀ ସେପଟକୁ ପାର ହେଇକି ପଳେଇଛି ବିଜୁଳି ଚକମକ ହେଇକି ମାରି ଚାଲିଛି ସେପଟ କୂଳରେ ଯେତେବେଳେ ପହଞ୍ଚି ଯାଇଛି ଶବଟାକୁ ଓଲଟି ଦେଲା ଦୁର୍ଯ୍ୟୋଧନ ଭାବୁଛି ଆହା ନନ୍ଦନ କାହାର ହେଲୁ ସାହସୀ କୁରୁନାହାର ଦୁର୍ଗତି ଶିରେ ଦୁର୍ଯ୍ୟୋଧନ ଡାକୁଛି ପାର ହେଲା ବେଳେ କହୁଛି ପୁଅ ତୁ କିଏ ଯୋଉ ଶବଟାକୁ ଧରିଲି ସେଇଟା ବୁଡ଼ିଗଲା ତୁ ଆଜି କିଏ ସେ ମତେ ପାର କରୁଛୁ ଧନ୍ୟ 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 ଏ ସମୟରେ କଣ ହେଲା ବିଜୁଳି ଟିକେ ମାରିଦେଲା ବିଜୁଳି କୋଳେ ତଡ଼ିତ ଝଲକୁ ପଲକ ଗୋଲା